อมิวน่ะเซจ่อเลยงั้นอะดิก็တော့ญาม้าอสาสารีสนุ้ยหมုပ်เว้ยโอ้ยแยกมาจังพี่ยอสู่พี่ยอเลยตรงจี้ๆนี่ลุกไล่ตาบ่นะตัดไหนซุนเนาะอํานซุนเนาะลุกไปตาบ่เซจี้ๆเนี่ยสอบไปได้ด้วยเลยเจซุตินเลยเอ้ยอะนี่ซากองนี่ดาท้ายมาซุนไอ้หลูนี่ตาซาตลอดแม้ๆอ่ะတော့ไม่ซาพูดไอ้หลูนี่ซาวายอ่ะยังก้าวหน้าเว้ยเทินน่ะได้ตองโอบี้ซาก้าวเลยบ่เนาะไอ้หลูเปียวๆว่าแต่คาจากูอ่ะปิติผิดตาบ่อ่ะจนกูไหนลุกมากุฏาบ่กุฏากูบลูคอมเนี่ยดิเรดี้เมดจ้ะတော့ तू อ่ะอะตาเนี่ยอสีเนี่ยยอจိတ်ပြီးတော့น่ะท่าล่ะဆိုတော့လေกินไล่တဲ့ခါကျရင်သူอ่ะအစီလေးတွေပျော်ပြီးတော့ကုတ်သားကတိတိလေးပဲကြံတော့သူဒီတိုင်းအတုံးကြီးကြီးလှုပ်ရင်တော့ဟိုထိုးရတာကြတော့ပိုးမြန်တယ်လေသူကဒီလိုအတုံးသေးလေးတွေပြန်တုံးလိုက်တဲ့ခါကျတော့အရသာလဲဝင်နှမ်းမြန်တယ်ဟိုกินရတာလဲမြန်တယ်ပေါ့နော်အစီကနည်းတယ်ဆိုတော့ဒီအသားမှာကတ်နေတဲ့အစီပဲရှိတယ်ကြောက်တာတော့တိတ်မကြောက်ပါဘူး10မိနစ်15မိနစ်လောက်ဆိုရင်ရတယ်နည်းနည်းမနူးတနူးလေးပေါ့ကိုလေးလိုကောင်တော့ပြန်กินတဲ့ခါလဲနည်းနည်းအကျက်မြန်အောင်လို့ပေါ့သုံးသက်သားဆိုနေဒီလိုနည်းနည်းဘယ်လိုခေါ်မလဲအသားထူတဲ့ဟာပေါ့ပါတဲ့ဟာဆိုတော့မတုံးအဲ့ဒီမရောင်းရရင်လည်းပဲဒီမတုံးလို့အသားများတဲ့ဟာပေါ့ကုတ်သားသုံးသက်သားဈေးကြီးတဲ့ခါကျတော့တခါကျရင်ကိုကလီးရနည်းနည်းထူသွားလို့ချင်းအထားလိုက်ပါဒီနေ့တည့်ရတော့အဲ့လိုမျိုးလေးကြာရဆိုတော့ဒီသုံးသက်သားကိုမဆလာလေးနဲ့ပြန်နှက်တာပေါ့ဒါဒီလိုအတုံးနေဆိုရင်ဆက်မလီတော့ဆက်မလီတော့ဆိုတာနည်းနည်းချက်လေးလိုက်ရင်ပါသွားမယ်ချွေးကြတော့ရွေးတဲ့ရွေးကြတာပေါ့နော်အဲ့ရွေးနိုင်တဲ့လူကတော့ရရတာပေါ့ကိုကတော့ဒီတိုင်းပဲပုံမှန်ဒီတိုင်းလေးပဲထည့်ထားလိုက်တာပဲဖွင့်လာဆိုရင်အခုကျွန်တော်ရှင်းနေသေးရောက်ပြီမှာကျွန်တော်ဒီအထူးသဖြင့်တော့ဒီ YouTube One နေပေါ့နော် YouTube One နေကျွန်တော်ဒီရိုးရအကင်ကိုလစ်လာအဲ့ပုံစံအတိုင်းမဟုတ်တော့မှသူနဲ့စင်လူရိုးမလေးပေါ့ဟိုအစီဘူးဆိုရင်ကျွန်တော်တို့အခုနအစီဘူးဆိုရင်ဒါလေးတွေအကုန်ဖယ်ပလိုက်တာအဲ့ဒါလေးတွေဖယ်မှမဖယ်နှံ့နေချက်သားနဲ့ပတ်သက်တာကျက်စတီးရမယ်ချက်အစီဘူးရမယ်တောင်မှန်ချက်တောင်မှန်ရမယ်ချက်အမြင့်ရမယ်အဲနောက်တော့ချက်အရေကွန်ရချက်ကူရတယ်ဘောနော်အဲကျန်တဲ့ပတ်သက်တာအဲ့ဒါလေးလေးရတယ်ဟိုအသေးတို့ဘာလို့တခါလေးရတယ်ပုံမှန်တော့မရှိဘူးပစ္စည်းကုန်တာကတော့တောက်ကြဆင်နေတို့ဘာလို့ဆိုတော့ကုန်တယ်ဟုတ်တယ်ဝက်သားအစားများတယ်အဲဝက်သားမစားတဲ့လူမှဒီကြက်သားတို့ဘာလို့စားတာဘောနော်အမဲသားတော့ဥစားပေါ့မိုးခွက်သားတုံးတယ်သူကကြုံမာတာပေါ့ဟိုကနည်းနည်းလေးယူတယ်ဆိုမဲ့လည်းသူ့ကိုကြုံမာတာကျွန်တော်အဲ့သားလေးရအောင်လုပ်ပေးပါကိုကလည်းပြောတယ်ဒီသားရမှကျွန်တော်တို့ကလို့ရမှအတွက်ဒီသားကိုတော့အဓိကထားချန်လာခိုင်းတာပေါ့သူတို့ကလည်းဖယ်ထားပေးပါတယ်။ဒါကကျွန်တော်တို့ QC ပါတယ်။ဘယ်လိုမှဆနွေးမုတ်ရယ်။အဲတော့ပင်းကပြာကြီးအနောက်ရယ်။အဲတော့မြို့တီအပွားမုတ်ပေါ့နော်။အပွားမုတ်ရယ်။ချက်သားမုတ်ပါတယ်။စားပါတယ်။အဲလိုမျိုးဟိုလိုအယောင်တင်မုတ်တော့မတုံးဘူးကျွန်တော်ကဟိုအရင်ထဲကနည်းနည်းလေးပဲအယောင်လောက်ပဲထည့်ထားတာစီကိုပြောင်းလို့ဆိုပြီးတော့အာစီမပါဘူးဒီကဒါနဲ့ဒါကိုတိုင်ဖော်ဆက်ထားတာပေါ့နော်။ကိုပြောမှဆိုရင်ကိုမြန်မာအစားအစာပုံစံမျိုးပဲ။အဲလိုတမင်အဲ QC လောက်ပဲပါတယ်။အရသာတစ်ခါလဲချိန်ပြီးသားပေါ့နော်။သူကပေါ့လည်းမပေါ့ဘူးငန်လည်းမငန်ဘူးတစုံပဲ။ตัวมาได้หาหลอกเว้ยเนเน่โหแท้อ่ะบ่ดาเลยส่วนมัสลาอะล่ะบ่คลาลิมัสลาบ่อมยาใจอเมได้ดาเว้ยอันนั้นคือเว้ยจันดาเนี่ยก็แท้เสียไม่รู้นี่มัสลาอุบลุอะย่าตาไม่กังวลอันดาวะกุฏาจันเราก็จ่อขำมันจริงเนี่ยจันเราเว้ยเป็งกะปลายอันนอกคยุสิดาอุนุแท้มาตัวเนเน่เสิกๆเลยเพิ่นดาเป็นดิยูเรียวะกุฏามาเลยอุนุตรงเนี่ยยูเรียแท้เนี่ยตรงเนี่ยนายเว้ยเราหนักไล่เลยสิยาตัวอํามันไอ้ดิอเนติอ่ะအရသာပဲဝင်သွားတာပေါ့နော်အဲ့အသားကိုကင်ပြီးထိုးလိုက်ရင်အဲ့အနစ်တရားအကုန်ကျန်ခဲ့မှာအဲဆိုကိုလည်းတန့်မှာစားရလေသူများလည်းစားခြင်းစားတဲ့လူကလည်းတန့်မှာစားခြင်းပေါ့တခုပဲကိုကဒီလမ်းပြီးရောင်းရတာတခုလေးပဲနည်းနည်းဟုတ်တာပေါ့နော်အားနေချက်လေးရဒါမဲ့ကိုပစ္စည်းကိုတော့တန့်လို့ရင်တော့လူတိုင်းတော့စားမှာပဲလေဒါပြန်ဒါဝက်စာတေးနေလိုက်မှသူကအယောင်လေးလဲလာဝက်ခောက်လဲဒီတိုင်းမှာဝက်ခောက်ဆိုရင်ကျွန်တော်တို့ဘယ်တော့မှအစိမ့်မကင်ဘူးအဲ့လိုနည်းနည်းလူအောင်ပြုတ်လိုက်အဲ့ဒါအဓိကတော့ကျွန်တော်တို့ရဲ့မြန်မာအစားအစာကြီးစနွေးမုတ်ပဲစနွေးမုတ်အဲ့လိုအများကြီးတော့မထည့်ဘူးနည်းနည်းပေါ့ခြုံကြတော့လဲစနွေးမုတ်မကြိုက်ကြဘူးအခုဒါအမဲသားဆိုရင်မဆလာနည်းနဲ့ကြတော့မှုေးသွားတာအခုတည်းကသုံးတက်တာအစီပါတယ်လေစီတားထက်လိုက်ရကင်တဲ့အခါမှလည်းမကောင်းသိတယ်မလားစားတဲ့လူတွေလည်းမကင်တဲ့အခါကျစီတားကြရင်မိထက်တော့ဒီကောင်းသားနဲ့ဒီနရွက်နဲ့ရှိတဲ့ဟာပေါ့မရှိတဲ့ဟာဆိုရင်တော့အဲကောင်းသားတွေပဲထိုးလိုက်။ဥရဲ့ဥစားအသေးရဲ့ဥမကြီးရဲ့ဥစားဥဂျိုရဲ့ပေါ့နော်ဥမကြီးရဲ့ဥဂျိုရဲ့အသေးရဲ့ကြောက်ကဲ့ရဲ့တဲ့ရွက်ဒါပဲဥစားမပါဘူးအဆုတ်မပါဘူးအဲကြောင့်ကျွန်တော်ဒီမှာတိတ်မယူပြစ်ဘူးကျွန်တော်လမ်းဘက်တော့မှယူပြစ်တာများအကင်းမွန်စားတို့လည်းပါမယ်ဒီနေ့ပြင်လဲစားတော့ဒီနေ့အဲ့လောက်ပဲခါကြရင်ကိုယ်ပြောလိုက်တယ်ဟိုကိုယ်ဝယ်ဝါတယ်မလားမကောင်းဆိုရင်ပြောရတယ်အချင်းပဲပတ်စံပြန်အန်းဆိုရင်လည်းအံပေးတယ်အမပစ္စည်းပြန်ထပ်ကင်ပေးဆိုလဲကင်ပေးတယ်ဒါကြတော့ဒီအထဲတွေကဟာရဲ့နောက်တော့ဒီမှာပါလာတဲ့မင်ဘူးလို့ခေါ်တယ်အ
อชุดาดูจะชีลูกคนแม่งก็เริ่มเมย์บู๊บไอเมย์บู๊บเพียร์ดีเดียฮาลีดีคนเนาะดีฮาลีดีผมเพียร์ทัวร์แต่เพียร์วิดานี่ก็จะดีไอจ่าได้ฮาลีทัวร์เลยเด็กผู้ชายซาลาเลสิบีเดไอไปนาราหรือไปเอาดารุ่มเพียร์ดอกไอลูลีพูดนี่มาไอยังวัดตั้งพี่นี่มีอยู่อาสมเล็ดดอกมันนี่ยังเป็นสิมีอาราอยู่มาเราจะลิ้นเกาหลีอยู่ปองมีเด็กแม่งไอลีซากงดีดาไทม์มาส่วนไอลูลีตาซาจ่าจ้ะยังซากงผมก็ยิ่งใจหัวเนาะซาแล้วผมไม่อิ่มบ่ไม่ดีเลยซีอามันหาซีเลยยังไม่ดีชัวร์มาแต่ชุดใส่เนี่ยใกล้เลยเนี่ยเดี๋ยวรีบแป๊บไหมฮาลุคว่าไหมแต่ถ้าทุยไม่เจอเลยอาทัวร์มาเจ๊ดีเจ๊ต้องอยู่ในทัวร์มาเจ้าที่มาจะไม่ต้องจีเลยเมียเราตามเมียเราอุบ่เนาะกูที่มาซาเรลูเลตันเนี่ยกูเลยซ้อซ้อซีกูเนี่ยเย่มาจังเราอุบ่เนาะทีพีซีอ่ะเย่จังว่าลูกชิ้นมาก้อนเราอุลีอาข้าจะเรากูเย่มาจังพี่โอสูบีโอลีต้องจีจีลีเราเลยทั้งหมดเนาะว้าตาเจ้าเราย่าได้ชิ้นสูดีอู้เมียตาตรงนี้ยังยังฟังไอ้ลูกเป็นเมียตาเล่นมาสลายอุลีตอนนี้มาเมียลาบีโดอาบีนี่จะดีเช่นสรเนี่ยมาเดียวกันเรื่องนี้นะอาบีแต่ยังไม่เจอสีจนเราเนี่ยแท้ๆมาเลยสียังติดปาลิมชิวเลยงั้นเนี่ยไปบ่เนาะดีกินเนี่ยทำมาใกล้ของเราเลยไปไอ้ตัวเป็นลูกชายสีติงต้องเยี่ยมเลยเนี่ยลุงนั่งมาเลยไปเลยบ้านมีคนน่าเสียใจเลยนะต้องเดินนี่ไปสีน้องอ่ะต้องตัดตาวกูตาลูกตาเรียนเท่าไงสาเลยเป็นเลยด้านน่าท้องน่าท้องไงใช่กันนะแต่ก็น่าท้องไงตรงใจเนี่ยเนื้อจะท้องอากงจะท้องไปวัวยองนั่นน่าท้องเขาไปอันดีจังอ่ะอันดีก็ต้องยากันใช่เลยยงดีดีอาตาดูก็ต้องยาอาลุยเนี่ยเดียวจะต้องอยู่ยาจะท้องโอ้เงี้ยดีลีเดียงไงอ่ะอายุดีจ้าดอกอายุดีจ้าดอกคนเนี่ยแม่แม่ลีตีสิฉันนะว่าเนาะมีมีแม่แม่ลีกูเล่นตั้งแต่เราโตเต็นอะไรไปโอ้ดีเท่มากถ้าเต็มบุรุษสิ่งที่เลยสายงานเราพูดมาเราเสกุชิบาร์เลยแล้วเราจะรอพูดเราอยากเราได้ชิ้นนี้ไม่ใช่เดียวเลยบางคนจะจ้างนี่ดูบ่แต่ในส่วนเราในส่วนเราเราไปได้บ่โอ้ตายเลยมีปีลุ่มเลยมีอาวุธละกินสุดาไม่มาเจอลูกชิ้นสาวลูกชิ้นไม่พิเศษเลยโอ้ดังนั้นตัวเราเสกุชิเนี่ยสาวบุรีด้วยเลยเจ้าจุดเนี่ยแต่ตอนแม่เราไม่สาวบุรีลูกเดียวสาววันอย่างก้องหน้าไปเทน่าได้ตรงปูวิสาก้องเนี่ยบ่เนาะไอ้ลูกเปรี้ยวๆอะไรขนาดกูอ่ะปีดีพี่ได้บ่ถ้าได้จนนั้นอย่างตรงนั้นเนี่ยฉันนั้นจะบอกนี่ต้องไม่ดูสินะมาถึงถ้าอย่างนี้จนน่ารำยาเลย